ମକର ବାବୁ, କିଛି ଯେ ସତରେ ଆପଣଙ୍କୁ ଲାଗୁଛି କି ଆପଣ ଭୁଲ କରିଛନ୍ତି ଆପଣଙ୍କ ସ୍ତ୍ରୀ ଆପଣଙ୍କ ପିଲାଙ୍କ ପ୍ରତି? ହଁ, ମୁଁ ବର୍ତ୍ତମାନ ଅନୁତାପ କରିପାରିଛି, ମୋର ନିହାତି ନିଶ୍ଚୟ ଭୁଲ ଅଛି। ଏଣୁ ମୁଁ ଆପଣଙ୍କ ମାନଙ୍କ ପାଖରୁ, ସମସ୍ତଙ୍କ ପାଖରୁ କ୍ଷମା ଭିକ୍ଷା କରେ। ଆଉ ମୋର ଭୁଲ ମୁଁ ନିଜେ ସ୍ୱୀକାର କରିପାରୁଛି। ଭାଷଣ ମାରନ୍ତୁନି, ମନ ଭିତରୁ କଥାଟା ଆସିବା ଦରକାର। ଏଠି ଇଲେକ୍ସନ କ୍ୟାମ୍ପେନିଂ ହଉନି, ଏଠି ଆପଣଙ୍କ ସ୍ତ୍ରୀ ସାମ୍ନାରେ ବସିଛନ୍ତି। କିଛି ସମୟ ଆଗରୁ ସେ କାନ୍ଦୁଥିଲେ, ଦେଖିଛନ୍ତି? ହଁ ସାର୍। ହଁ ହଁ ସାର୍। କ'ଣ ଲାଗୁଛି ଆପଣଙ୍କୁ ତାଙ୍କ ଲୁହ ଦେଖିକି? ଦୁଃଖ ଲାଗୁଛି ସାର୍। ସତରେ ଦୁଃଖ ଲାଗୁଛି? ହଁ। ନାମ? କିନ୍ତୁ ମଦ ପିଇ ସାରିଲେ ସୁଖ ଲାଗିବ। ମହୁଲି ପିଇବା ପାଇଁ ପଇସା କିଏ ଦେଉଛି, କେଉଁଠୁ ଆସୁଛି? ଏମିତି ସାର୍, ଯାହା ଘର ବାଡ଼ି ଗଛପତ୍ର ବାଂଶ ଫାଂସ ସତଟା କିସ କୁହ, ଇଏ ଏମିତି କହିଲେ କେମିତି ହବ? ସେଇ ଏରୁ ସାର୍ ଆସେ ସେମିତି। ହଁ ହଁ ହଁ, ସେ ଜୋରେ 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 କୁହନ୍ତୁ। ସେଇ ଏରୁ ଆସେ ସାର୍, ବାଂଶ ଫାଂସ ବର୍ତ୍ତମାନ ବିକି ଭାଙ୍ଗି ଯାହା କିଛି ପଇସା ଦୁଇ ପଇସା ମିଳୁଛି ସେଇଥିରୁ। କାମ କରିବା ପାଇଁ ବଳ ଅଛି କି ନାହିଁ? ଯାହା ନିଶା ମହୁଲି ପୁରା ଦେହଟାକୁ ଦୁର୍ବଳ କରିଦେଇଛି, କ'ଣ କ'ଣ ହେଇଛି କଥା? ନା ସାର୍, ଏତେ ଦୁର୍ବଳ ନୁହେଁ, ହେଲେ କିଛି ନା କିଛି କାମ କରିହେବ, ଅଭ୍ୟାସ ଆଗରୁ ବି ରହିଛି। ଯଦି କାମ କରିବେ, ମଦ ଛାଡ଼ିବେ, ତାହେଲେ ଯାଇକି ଆମେ ଚିନ୍ତା କରିବା, ତାଙ୍କୁ କ'ଣ କହିବା କି ସିଏ ଚିନ୍ତା କରିବେ, ଆସିବେ ନ ଆସିବେ ତାଙ୍କ ଉପରେ ନିର୍ଭର କରୁଛି। ଆଗ ନିଜେ ତ ଚିନ୍ତା କରିବା ଦରକାର କି ନାହିଁ, ଏଇଠି ମୁଁ କଥା ଦେଉଛି, ମୁଁ ଆଜିଠୁ ମଦ ଛାଡ଼ିବି। ସତରେ କହୁଛି ସାର୍, ଆଜିଠୁ ଆଉ ମୁଁ ମଦ ଆଡ଼ିଆ ଯାହା ବି ପିଉଥିଲି ଆଉ ଛାଡ଼ିବି। ଆଉ ମୋର ଆଗରେ ଯେଉଁ ରାଜମିସ୍ତ୍ରୀ କାମ ଶିକ୍ଷା କରି ଦୁଇ ପଇସା ରୋଜଗାର କରିପାରୁ, ଆଗରୁ ଯେଉଁ ରାଜମିସ୍ତ୍ରୀ କାମ କରି ଦୁଇ ପଇସା ରୋଜଗାର, ଏମିତି କହୁନାହାନ୍ତି? ହଁ, ଆଗରେ କୁହନ୍ତୁ ଆହୁରି ଜୋରେ। ଆଗରେ ଯେଉଁ ଦୁଇ ପଇସା ରାଜମିସ୍ତ୍ରୀ କାମ କରି ରୋଜଗାର କରିପାରୁଥିଲି, ସେଇ କାମ କରିକି ଏବେ ମୋର ଆଗ ଭଳିଆ ଘର ସଂସାର ସୁଖ ଶାନ୍ତିରେ ରଖିବି, ଏବଂ ମୋ ସ୍ତ୍ରୀକୁ ମୁଁ ଶାନ୍ତିରେ ରଖିବି। ଆଉ ମୋର ସେ ହାଣ୍ଡିଆ ମଦ ପିଇବା ବନ୍ଦ କରି ଘର ମୋର ଆଗାମୀ ଆଶାରେ ରହିବି, ଯେମିତି ଉଜ୍ଜଳ ହବ ମୋ ଘର। କ'ଣ କହୁଛନ୍ତି ସେ? ନା ନା, ଏଗୁଡ଼ା ଅଭ୍ୟାସ ହେଇଯାଇଛି, ଶୁଣି ଶୁଣି କ'ଣ ଯେ ସବୁଦିନ ସେମିତି କହିବା ଆଉ। ସବୁଦିନ ସେମିତି ହାଣ୍ଡିଆ ମଦ ଖାଇକରି ଆହୁରି ସବୁଦିନ ତାପରେ ରାପଟେ ଚାଲିବ ଆଉ। ପୁଅକୁ ସେ ଭଲ ପାଆନ୍ତି? ପୁଅକୁ ବି ଭଲ ପାଆନ୍ତି? ପୁଅକୁ କିଛି ଆଣିକି ଦବା ଖାଇବା ପାଇଁ, କି କ'ଣ ଗୋଟେ ଚକୋଲେଟ୍ଟେ କି କ'ଣଟେ, ତା ସାର୍ଟଟେ କିଣିଦବା, କ'ଣ କରିବା, ଏମିତି କରନ୍ତିନି? ସବୁ ଖରାପ ଗୁଣ, କିଛି ତ ଭଲ ଗୁଣ ଥିବ ସାର୍। କିଛି ମିଛ ବି କହୁଛନ୍ତି, ମୁଁ ବି ମିଛ କହୁଛନ୍ତି କହିଲେଣି? ମିଛ କହୁଛନ୍ତି ଆପଣ? ହଁ ମିଛ କହୁଛି ସାର୍। ସେ ଆଉ ମୋ ନିଜ ପିଲାକୁ ମୁଁ କ'ଣ କିଛି ନା କିଛି ସାହାଯ୍ୟ କରିପାରୁନି କି କରୁଛି? ଯାହା ହେଲେ ବି ତ ମୁଁ ପଇସା ପତ୍ର ଏମିତି ଦେଇ ଆସେ, ଆଉ ସେ ସବୁ ସମୁଦ୍ରରେ ପିଲା ମାଆକୁ ଜଣୁଥିବ ନ ଜଣୁଥିବ, ମୋତେ ସେଇଟା ଜଣା ପଡ଼ୁନି। ଆପଣ ମିଛ କହୁଛନ୍ତି କି? ପୁଅକୁ ଦଉଛି ଟଙ୍କା? ପୁଅକୁ ଦଉଛି ନା ନାହିଁ କିଛି ତାଙ୍କୁ ପଚାରୁନାହାନ୍ତି? ତାଙ୍କ ସହିତ କଥା ହୁଅନ୍ତୁ, ସେଇଠୁ ସେ କହୁଛନ୍ତି ଏତେ କଥା ଆମ ସମସ୍ତଙ୍କ ସାମ୍ନାରେ ଆପଣଙ୍କୁ ଦଉଥିଲେ? ତମେ ପୁଅକୁ ଭଲ ପାଉଛ, ଇଏ ମନା କରୁଛନ୍ତି ପୁଅକୁ ଦଉନାହାନ୍ତି, ତାହେଲେ ଇଏ ମିଛ କଥା କହୁଛନ୍ତି? ହଁ, କିଛି ମିଛ କହୁଛନ୍ତି, ସେ ମିଛ କହୁଛନ୍ତି। ତମେ ପୁଅକୁ ବହୁତ ଭଲ ପାଉଛ, ଆସୁଛ ଦେଖିବା ପାଇଁ? ହଁ, କେବେ ଦେଖା କରୁଛ? ହଁ ଦେଖା। ତମେ ଦେଇଛ କିଛି? ସିଏ କୁହନ୍ତୁ, ସିଏ କୁହନ୍ତୁ, ସିଏ କୁହନ୍ତୁ। ମୁଁ ଯେତିକିଟା ମୋର ଭୁଲ କରୁଥିଲି ସେଇଟା ମୁଁ ନିଜେ ସ୍ୱୀକାର କରୁଛି। ମୋର ପିଇବାଟା ଅଧିକ ହେଉଥିଲା, ସେଇଟା ମୁଁ ନିଜେ ଖାଉଥିଲି, କମେଇବି, ଏ ବି ମୁଁ ସତ କହୁଛି। ସେ କହୁଛି ମୁଁ ଯାହା ଖାଉଥିଲି କମେଇଲି, ମୁଁ ମିଛ କହୁନି, ତମେ ମିଛ କହୁଛ। ଯାହା ସତ ଅଛି କୁହନ୍ତୁ ତାଙ୍କ ବିଷୟରେ, ଯାହା ସତ ନ ଡରିକି କୁହନ୍ତୁ ଆମ ସମସ୍ତଙ୍କ ସାମ୍ନାରେ। ଖାଇବାକୁ କିଛି ମୁଁ ଦିଅନ୍ତି, ପଇସା ପତ୍ର ବି କିଛି ଦିଅନ୍ତି। ତାପରେ ସାର୍ଟ ପ୍ୟାଣ୍ଟକୁ ଆଣୁଛି ନା ନାହିଁ ମୁଁ ଜାଣିନାହିଁ, ସେ କଥା ମୁଁ ତ ଜାଣିନି। ସ୍କୁଲରେ ଛୁଆ ରହୁଛେ, ଆମର ତ ଏଇଠି ରହୁଛେ, କେମିତି ଜାଣିବା?
अच्छा सी पु को देचंदी बोली कोचंदी आ स्त्री को देचंदी मो पाखरे जते बेले थिला सर 5 वर्ष पूर्वरु हां सेते बेले मो सब जिंस दोतली भी खाइबा पीबा थारु पिंधा हां से दोतले तो साडी फाडी सब दोतले आगरो देथले आगरो दोतले ए हल्ला परडु आ दोना किछे नै आपण अबिका जो तांकु नब्बा पे चाहूंचंती से जो काम करिकि से गोटे तांकर सुस्तर अछंती जदि नवा पई चाहुचंती मु जानिया को चाहुचु कोन पई नवा पई चाहुचु अनुतप्त हे कि नवा पई चाहुचंती ना आपण पारु नहंती बोली काम धंदा तांको नेबा पई चाहुचु उटे अनुतप्त करिकि हां मु छुआ पिला उनको नेबी आ नवा पई इच्छा करूची ना हमें जीवन कोन असुविधा कोन अब दिस असुविधा तो ऐसे ही गाओ कौन कौन कारण टाको कारण तो सब दिन हांडिया मदो खाय छी आओ बेटे मारा पटा हे जबो स्त्री रो ता मन रो गुटे भरोसा आसीबा दरकार जो स्वामी तमे से धर बिजनेस करथांदा बिजनेस करथांदा बिजनेस रे तारो नष्ट हे जांदा सब बाबा बा सब संपत्ति चल जैथांदा तार कोन तमे छाड़ दिसन तो सेटा तो नुह पॉलिटिक्स करी की से जो छाड़ देला तुम भावुच से गोटे बड़ बड़ अपराध करदेला सेमती नुह पॉलिटिक्स करी भी जन किए किसी ये गले से जो मद खाई तापर जो फ्रस्ट्रेशन टा ताऊपर हामी होगा ताकू तुम बुझे पार्लानी से तुम स्त्री दायित्व भी तुम किसी कर पार्लानी करवा कथा से पाखे तुम ठिया हवा कथा सी भूल कर मना ना तुम भाव से धर बिजनेस कर बा काली बा माने बा जो बिजनेस ये बिजनेस न करता जो मिस्त्री काम करता से मिस्त्री काम कर पारा गोड़ हाथ भांगी जाता ताल कौन तुम छाड़ पड़ी था से जो मद खाईदेला भी ता भितर तार भी भूल अच्छे मुझ मना करनी से भूल करु थे गोटे चान्स दबा कथा आए भी जो कहूँ मोर मनर पर से परनटा देखेबा दरकार प्रथम कथा है ये 5 वर्ष तो भूल कल एब तुम कौच तुम मन में गोटे पर आसला तुम तुम स्त्री को पिला पाखे रख भाव ठीक अच्छे सानिध्य पाइब चाहू ठीक अच्छे किंतु तुम्हें तुम स्वामी कर्तव्य भी करवा दरकार ना ना तुम्हें भरोसा दबा दरकार जे तुम मन प्रकृत पर आसला से भरोसा किमें दब देख सी रोजगार करोटे जन घर काम करोजगार कर पु को पाठ पढ़ाऊँ से जदि से चली जीव ता रोजगार बंद हो ना ना से फेर केमी कर पु के पाठ पढ़ तुम तो रोजगार करना तेणु तुम्हें विश्वास जन्माओ ता मनरे तुम्हें मनरे पर आणिक तुम्हें जदि प्रति दिन कम कर टा दब पठेब ताल से भाव जे हाँ मो स्वामी बदलला एथर बदल मो तार पु को तुम तुम कौ तुम पु पाक जा हाँ हुए तो थे दिथर स्कूल हॉस्टल रे अच्छी तुम ताकू नहीं चॉकलेट दौ कि टा टे दी टा दे दौ केत नुह तुम्हें बापर कर्तव्य कौन कल कर्तव्य करके देखाओ ता मन में विश्वास हेले से निश्चय तुम पाक आसो।